ຕົກແຮງຕິ ໄຟຈັ່ງດັບ. ຟ້າຮ້ອງ ມັນກໍຄົງຊິຫັ້ນນະ ມັນຈັ່ງດັບ ແຄ່ງໃຫຍ່ບໍ່ ເຖິງອັນ 1 ທຸ່ມກໍ ມັນຈັ່ງມາ 1 ທຸ່ມກວ່າບໍ່. ເປັນຕາໜ້າດີຕົນຈັງຄົນວ່າ ຄົນເຮົາກໍມະນຸດເນາະ ກໍທຳມະດາເລີຍ ກະເຊຍກະເຊີນນະ ບໍ່ມີ ມີຢາກ ດີແລ້ວມັນບໍ່ຖິ້ມລູກຖິ້ມເມຍນະ ສຳຄັນມັນພາລວດຈັ່ງຊີ້ ທະຫານ ນັກຂ່າວທະຫານມັນກໍຢາກໂດດນ້ຳລົງໄປ ແຕ່ມັນຄາລວດ ຢາກໂດດນ້ຳໄປເອົາເດັກນ້ອຍຂຶ້ນນະ ໂດດຢູ່ໆກໍບໍ່ຢູ່ ມັນຢ້ານເດ້. ເບິ່ງກັນໄປແຫຼະເນາະ ສ່ວນດີໂຕນເຮົາກໍຕ້ອງເອົາປະເທດເຮົາກ່ອນເນາະ. ມັນກໍຍ້ອນພວກຂອງມັນນີ້ແຫຼະ ມັນຍ້ອນນາຍມັນພຸ້ນນະ ຍັງເຮົາໆນີ້ນະ. ກໍຢ່າງນັ້ນນະ. ຢູ່ບໍ່ໄດ້ກິນບໍ່ເປັນ ມັນກໍລັກລອບມາດຽວນີ້ນະ. ລຳບາກ ວ່າປະຊາຊົນໂຕດຳໆກໍຄືກັນຫັ້ນນະ. ຍາຍຕາມຂ່າວພີ່ນ້ອງເອີຍ ເວທະນາ. ໄປເປີດເຈີແລ້ວອີໂຕມັນນະ ກັບເອົາລູກ ແລ້ວ ເຫັນແລ້ວ. ວ່າຢູ່ເຊຍ. ນີ້ ໂອ້ ມາກັບແມ່ ເອື້ອຍ ແມ່ເບິ່ງທະຫານກັບນັກຂ່າວແລ້ວ ມັນກໍວ່າອີ ປາກປິ່ນ ປາກກົມໄວ້ ແຕ່ມັນກໍຕົກນະ ຜົມຍາວ ເອົາສີຂາວນົມໄວ້. ວ່າເດີ ໄອ້ພວກນີ້ມາສ້າງການລະຄອນໃຫ້ໂລກໄດ້ເຫັນວ່າໄທທາລຸນມັນອີກເດີ. ບົດລະຄອນຂອງຂະເໝນນະ ຊິບອກກ່ອນ ມັນຮູ້ວ່າຂ້າມມາບໍ່ໄດ້ ມັນຊິມາວ່າຍນ້ຳເຮັດຫຍັງອີ່ແມ່? ບາງເທື່ອນະ ມອງອີກເທື່ອໜຶ່ງນະ ແລ້ວທີນີ້ກໍຊິມີພາບນີ້ ກໍຊິໄປວິພາກວິຈານໃສ່ປະເທດໄທເດ້. ຮູ້ບໍ່ຫຼ່ຽມມັນນະ? ລູກຊາຍຫັ້ນກໍອີພໍ່ນ້ອງກໍປັ້ນ. ຖ້າມອງຫຼ່ຽມແບບວ່າບໍ່ປົກກະຕິ ເພາະເຮັດຫຍັງນີ້ ຍິ່ງພວກນີ້ມັນເລ່ນເອົາປະຊາຊົນມາເປັນຕົວຢ່າງ ເຂົ້າໃຈບໍ່? ຈ້າງໜ້ອຍກໍເຮັດເປັນພາບໄປ ພໍໄດ້ເງິນນະ ກໍເຂົ້າໃຈຢູ່ວ່າຄົນຈົນດີ້ນລົນຫາເງິນນະ ແຕ່ທີນີ້ພາບພວກເນີ້ຍ ທີນີ້ມັນເອົາໄປຕີແຜ່ ເອົາໄປຕີແຜ່ ເອົາໄປຕີໄທອີກເດ້ ຊິບອກກ່ອນວ່າໄທ ອັນບໍ່ມີມະນຸດສະຍະທຳ ບໍ່ໃຫ້ເຂົາເຂົ້າໄປຫັ້ນເສຍ. ມັນກໍໂດນທັງຂຶ້ນທັງລ່ອງໃນປະເທດໄທເຮົາຕອນເນີ້ຍ. ບາງເທື່ອກໍເຮົາມອງເປັນດູເພຈ ຖ້າວ່າບໍ່ມີພາບຄຳວ່າຫຼ່ຽມຂອງມັນ ມັນກໍໜ້າສົງສານຍາຍ ແຕ່ທີນີ້ມັນສ້າງລະຄອນເຍອະ ເຂົ້າໃຈບໍ່? ເພື່ອຕີຂໍຄຸນນະທຳຂອງປະເທດໄທເຮົານະ ມັນກໍເລີຍບໍ່ເປັນຕາສົງສານຂ້ອຍນະ ກາຍເປັນຄົນໃຈຮ້າຍໄປເລີຍ. ແມ່ຫາກໍເຈີຫຍັງ ອັນທີ່ ເຫັນແລ້ວ ວ່າເບິ່ງມັນລອຍເຂົ້າພູມບໍ່? ເຫັນແລ້ວ ຂ້ອຍຢ້ານເປັນຈັ່ງຊັ້ນຊະມາກກວ່າ.